मखलूक ये कसम चीजेगा मखलूक अतः मपाए मारो का कसम चाहिए वजू न बचे अल्लाह उसमें न बचे अफान देगा नहीं यह कसम चाहिए मारो का मपाए तब मैं अल्लाह उसमें का खालिक के दे तू लेने जा रहा मखलूक ये कसम चाहिए यार दीमा अल्लाह उसमें का अच्छे लिए कसम चाहिए और फजर नन्हे फजर सलाद ये कसम सूरह दी फजर सूरह बे फजर गुटोरा ऐसे बिना से निगाह तो दे ईद ने कुर्बानी ईद ने मन फजर अच्छे हो अल्लाह उसमें का चाहिए बाय फजर ईद उल अज़हा कुर्बानी ईद ने मन फजर वलयालिन अश्र सेना न्याटा सेना ऐरा का बेन्यागा जिल हसलाए दी तयेनी का नहीं से ये थी अशरा इजिल ही जालू वो मिलो मारू सीने लगी जेजे अल्लाह उस बच्चे की चेंज हो गई वो सफरी माले सो झूठ वो सफी का माना सो वल वतरी मां पाप सो सूरज होगा इससे ये मसीदे सो याद नये दिए छाये सीये अरे नो वल वतरी सुरा मान्या बेजारी राम अठूत पे अरफादनी बैनी अरफादनी का रसोला माला माँ वल्लाइल इज़ा यस नाउ कौलो दुआ में कौलो नीरे न्या ऐरा कहू अरफादनी न्याय कुर्बानी नी मन बयो के न्या मसीबे ईद उल अज़हा न्या अरी न्या अल्लाह उसमें का कसम चाहिए चाहिए वीरो असीमा अजाओ या ला सुरा अल्लाह उसमें का चाहिए सुरा का चाहिए सुरा दिलो ताम याद को अल्लाह का चाहिए अल्लाह उसमें का चाहिए सुरे का दी यारी का बाबिल दा अल्लाह जीवा अशेजा तू ये छूछा दे शीलो अल्लाह का कसम चाहिए ओ अब वो दो बीस यारी दी यजिका दा मुबारक अय्याम बैनिगा नहीं जिलहज्जा तय्यगा निसाबी दिसेये थीगा तरो मुम्यदे ये जो मानेगा जोगे दी ये मा तय्य रोजा सौ फेंजीगा या अजिल सियाम कुल्ली यौम मिनहा दिसेये थेगा तय्य ये रोजा का नीम्या दे माने विषयाम सना सन्ना रोजा 1800 व क़याम कुल्ल लैलतिन मिनहा बिक़याम लैलतिल क़द्र न्या दिसेन्या ये न्या दुनिया में इबादत लोग छेगा कदर न्या ये इबादत लोग आने नीम्या है और चौंपी पीरा वालों कबू जागू लोग दिया जामी इबादत लो इमा से साफाया में अल्लाह में सुनो मैं इबादत लो अच्छे गया हो गया वो एक जामी बालों में इबादत लो ने सुना बात अगू इबादत लो ना बा इबादत लो नन्हे पूलो नन्हे नवाफिल दीवारी नन्हे ऊफा इशराक चाश अवाबीन तहज्जुद दीवारी भा और नन्हे न्याबगु जिक्रुल्लाह दुआ मुनाजात तिलावत काली नन्हे बीजे दिमा अल्लाह को नन्हे बालो आयो
अल्लाह को ले वो तवज्जो लो अल्लाह सुबह का दीजत मतरो छूछारे अल्लाह रहमत दी अल्लाह का बरकत नसीब दीजत चलो अल्लाह को बंदा का दीजत माँ अल्लाह को आयु में अल्लाह को ले में से अल्लाह ने सत्य अल्लाह तवज्जो अल्लाह आयो होगा जाओ चौदह मोआ मा अजलो तकवा नेकी काबू कूडोरे चिंता वीरो अल्लाह ने अल्लाह असल पे अल्लाह ने नीसा मुको युलाया चौदह मोआ मा अजलो अल्लाह ने नीसा मुको सत्य मुको मया लाई ते चौदह हा चौदह सेमी बाबिल पूरे न्याय अखे कहने के लिए अल्लाह ने निने लानो हारा है बाबे वो अल्लाह उसका दिया ने चौगा ने मिनु ताबी है अल्लाह बेगा ने हाँ अखे कहने माँ अल्लाह उसका लानो लोग दे अल्लाह ने लानो इसी लोगा रो मौलवी पिए वे जाने का ने वे उतालू बालू ले चलो दोनों तो दीछे नेगा ने अल्लाह ने को बालो जा हाँ लानो को ने लोग जा दोंगेरे का बातों पर सय्यदना हज़रत इब्राहीम खलीलुल्लाह अलैहिस्सलाम ना वो सय्यदना हज़रत इस्माईल ज़बीहुल्लाह अलैहिस्सलाम हज़रत इब्राहीम अलैहिस्सलाम तक ये जिंदगी तकूलों को पहुंची बारी न पीने अल्लाह संतम वइज़िब्तला इब्राहीम रब्बुहु बिकलिमातिन वइब्राहीम अल्लज़ी वफ़्फ़ा संतम देगा तू मुआमा पीने दो बारों मालूम है अल्लाह जी में दुआओं में याद रहा ऐसे लोग तीन साल ने चांदा ने संतम भी चलो गुरु को या अल्लाह मसंतम है चलो गुरु में ऐसे लोग खाना ही नसीब अल्लाह का ले संत ने सुरे नियामा लूटियो ये अल्लाह तू ये दीनदारी दीपो को हताजना को बलो ज्योति कैसा ही ने साधना को बलो ज्योति कैसा ही ने अरे अताई ताने अन्नी अल्लाह का बालो संत अल्लाह ने संतमों को अम्यादों को दिखाया नबी अंबिया किराम इन्ना अशद्दन्नासि बलाअन इन्ना अशद्दन्नासि बलाअन अल अंबिया सुम्मल अमसल फल अमसल अधिका निसंदा मुरेगा निसंदा का बालो बोले अल्लाह उसका का मती लो हाँ अल्लाह का तीजे लो संता का इब्राहिम अलैहिस्सलाम का अल्लाह ते बलु तुम इखलास तुम बलु सदीन ले दी सैदा सीने मसी दूसरा अल्लाह का मती लो जागो तीछे बोते संता का बालों को संतत तू माशीरे ऐनी सैदा देखो बालों को छान दूरी ले आलो ती में वो सोगी और दो बालों अल्लाह दुआ दाओ में या अल्लाह ऐसे लोग तीन था ने चंदा ने संता मूली चलो मेरे को पीरो में मुबाना वाला रब्बना वाला तुहम्मिलना माला फ़ाक़त लना भी ऐसे लोग बोले चलो मेरे को मते बाने चलो नूरों में ए आम शिवी अल्लाह जी में दुआ दाओ चला अल्लाह इंसान ने निशानता मूली बल्लो खाना तू बोवा तकू लोगा बाने में संता मूली वो पठमा सा नसीब कोई नाने अच्छेगा ले सा बीरो पठमा उनको संता मू का बेगो मना तू ये ध्यान को पठमा उनो संता मुका तू ये ध्यान को वाले ध्यान अतः को माँ अल्लाह बेगा ने संता मुला बलुला मी बोले को किसे मी का दिल्लू मी ठहरा मी बो
အဲ့ဒီအမျိုးလုံးကလူတွေထင်းနေထဲပြီးအေယာမမီးဖို့လို့ဖို့အပေါ်ကနေငက်တော့ပြလို့မရောက်အဲ့ဒါတော့မီးတွေထည့်ပြီးတော့အခုဒီလူတွေဣဗရာဟိမ်အလိုင်ဆလမ်ကိုဒီမီးပဲဘယ်လိုထည့်ရမလဲသူတို့စဉ်းစားလို့မရဘူးမီးကအနာမသွားလို့မရောက်ဘူးဒီလောက်မီးဖို့သူတို့စဉ်းစားနေတယ်ငါတို့ဣဗရာဟိမ်ကိုဒီမီးပဲဘယ်လိုထည့်ရမလဲအဲ့ဒီချိန်ဘသူကဒီဘလီစ်ကသူတို့ကိုတင်ပေးတယ်။ဘာတင်ပေးလဲမန်ဂျနီဘာလဲမန်ဂျနီလို့ခေါ်တယ်။မန်ဂျနီဆိုတာလွယ်ပြီးဒီလိုအရှိန်ရရင်လွတ်ထည့်လိုက်မသိလားအဲ့ဒါကလားဟမ်လွယ်ပြီးတော့အရှိန်ပြင်းလိုက်အဲ့လိုပြစ်ထဲလိုက်အဲ့ဒါကမန်ဂျနီလို့ခေါ်တယ်အဲ့လိုသူ့ထဲလိုက်ပထမဦးဆုံးကသူ့ရဲ့ဘဝမှာအာဇမာအစ်ကဘယ်ပေါ်မှာရောက်လာတာသူရဲ့ဉာဏ်ဘာမှမင်းကတစ်ချက်မှမပြုတ်အလ္လာဟ်အတွက်သူ့ကိုယ်သူအသက်ကိုသူစည်လိုက်အလ္လာဟ်သာလာဟိုတစ်ဖက်ကလည်းအဲ့ဒီမှာဖရစ်တာတွေလာဂျိဘရာအီလ်မီကာအီလ်အလ္လာဟ်ဘေကမိုးနဲ့ပတ်သက်တဲ့ဖရစ်တာလေနဲ့ပတ်သက်တဲ့ဖရစ်တာအများကြီးလာသူ့လာပြီးတော့စကားကမ်းလာတယ်ကျွန်တော်တို့ဘာကူညီရမလဲကျွန်တော်တို့ဘာဖြစ်မဲ့လို့ဒီမီးကိုငြိမ်းချမ်းပေးရမလားမိုးရွာချပေးရမလားသူ့ကိုဟာလာသူတို့ဘက်ကနေဘာအကူအညီပေးရမလဲဆိုတော့လာဆက်ဖတ်ဘယ်သူHazrat Ibrahim alayhi salam Hazrat Ibrahim alayhi salam का बात बोले थे अम्मा इलाई फला मेनों का कूनी में सोए लो मेनों या कूनी आमलो नाले मखलूक का मेनों ले मखलूक क्या होगा मखलूक को बालों में कूनी हस्बी इल्म का बिहाल अल्लाह ताला को बोले चलो ये दी अच्छे ने वो अच्छे हाँ अच्छे में दी गए अरे अच्छे ये ती चामू का चलो दे लो चलो दे तछा बाबा मिलू जिब्राइल बोले मियू लब का वो मीका इलिया पूरी ले मियू ऐरा को बाकोले तौहीद सला बाकोला अल्लाह दबारे को भाई योगी ने अल्लाह दबारे को भाई वालों अपूनी बाओं में इय्याका नअबुदु नादे नमाज के रकात दाइमा अल्लाह को बादोले चनो नूरो हा असिंगो बे को कोरे नो असिंग जीमा बे अपूनी बाओखाने दुआ कुनूत में बादोले अल्लाहुम्मा इन्ना नस्तईनुका अशिन थामा बे अपूनी बाओखाने नहीं रहे अल्लाह को गरीब पीने रे अल्लाह जीमा बे अपूनी बाओखा में बोवी रो न बालो दूवी सीमा बालो को पारा मदवाया रमज़ान में सल्लल्लाहु अलैहि वसल्लम का हदीस सुने में हमेशा रे फ़ाइज़स्तअनका फ़स्तइन बिल्लाह अपूनी लोबी सोए बरूज़ी में अपूनी यू अल्लाह जीगा बे अपूनी युवा में तौहीद जिब्रील मीकाईल इसराफील चांदे पावने पत्ते दे फरिश्ता मुने पत्ते दे फरिश्ता बदुए अपूनी गुमा मयू ऐरा को बाकोले तौहीद अल्लाह दबारे को बे आको में अल्लाह दबारे को बे बालों में यौजिया अल्लाह ये इबादत बे लोगों में छाना बरू गुमा आम को या बरू गुमा मजिया कोई लो अच्छे आलो वो बालो में अल्लाह जिम्मा है वो पाओ में हाँ सैयदना हज़रत इब्राहीम अलैहिस्सलाम का पठमा उन्हों लोगों पीलाई गए सबक मारेगा तेंगाज़ा मुवाहिद त्याग मुवाहिद माले मुवाहिद तौहीद तमा त्याग तौहीद को लगे धारे दिया होगा
तू ये युवती तू ये को नो तू ये आंखों आलों का बरू बपिया अल्लाह को बपिया बरू को मा आम को आवा दोरा जाविला वो माने से आ रही तरो माए बारे असहाबी कहफ ने बारे फबिरो माने असहाबी कहफ के नामे दी वो बोलिए नामे मालूम बदू नामे वे युवा अल्लाह के नामे वे युवा तौहीद पर नौ दियो नालो गया नौ दियो पाला में साहिबी तौहीद महुरो बाधे वाली साहिबी तस्निया बाधे वाली निया तौहीद वाहिद महुरो नी तस्निया के दो अल्लाह को मैं आको अच्छा बलूगो मा जिया दाद इब्राहिम अलैहिस्सलाम ने पथमा उज़ो पीरे सबक दो और वो ऐडी गाने 900 ऐडी ले आगा ने भी हिजरत तौबा वक़ाल इन्नी ज़ाहिबुन इला रब्बी सयहदीन ऐडी नोमा मने रब इराक ऐडी इराक का ने भी बालो भी हिजरत वो शाम सीरिया पालेस्टाइन में वो ऐडी गाने हिजरत को भी पाले ऐडी लोअल ऐरीगा ने तोआए बदूपा वाले हज़रत इब्राहिम अलैहिस्सलाम ने जनीद बीबी सारा के माए ना हज़रत इब्राहिम अलैहिस्सलाम ने तूरो मौ हज़रत लूत अलैहिस्सलाम की नया पाए सही फैक्ट ऐरी कई तोआरे छे मां लफुला म्यूत म्यूत मामूल मिस्र मामूल इजिप्ट नाइगा को यादे छे मा ऐरी मा नौटो संतमु तो खुला अकुला संतमु का ध्यान को मा अकुला रे संतमु का बेबो मा इज्जत को बेबो मा इज्जत को मा संतमु ला बेलो ऐरी नाइगा ये बयेगा सैतम को तुगा मयली छो छो मोमो पीरे छे तो आदाव तेंगा ऐरी अनुतमीना अदू तू ये खेमों ने पारे से खेमों में ताला ये महिले को दूसरे नहीं महिले छोड़ अकेले नीको मौनमा पारे सोई नो मामा मलों ऐरी संता मुझको दागा सैयदना इब्राहिम अलैहिस्सलाम के बेको मारेगा इज्जत को माँ अबू अल्लाह बेकर संता मुझा ऐरी माले अल्लाह सुना का पापी ले आओ मिबू को पहले ऐरी संता मुझा हज़रत इब्राहिम अलैहिस्सलाम ने चेया तो ये तीखा बोले अल्लाह ठेंग ठेंग ले पीरो ऐरी बयेगा ने बीबी हाजिरा तक माँ को बापी ले लस्सों के ने पहले नौसो बेगु याव भी अबू हिजरत दो ने शाम को फिलिस्तीन को पालेस्टाइन को याव तो ऐरी माँ हज़रत बीबी सारा तक माँ ने ताज़मी मठूंगा बीबी सारा तक माँ का तू जा लाई दे दी हाजरा तक माँ को हज़रत इब्राहिम अलैहिस्सलाम ने लस्सा पी ले निकालो पी ले ऐरी माँ ताज वाली दबा मुई वाला बदू रहे सैयदना हज़रत इब्राहिम अलैहिस्सलाम अबू बदलो अल्लाह जिमा पठमाती औले ले ताज़मी मियाबू अबू नौ ते औले अल्लाह जिमा दुआ लो ये गनी तारोली दबा फोंगाला तारोली दबा जाला रे चीमा अबू जनी अचिए सही गेमा ननेली दा अबूतमी दबावा अंगेले ताजमी याद है सुरो कोबे को आए को म्यावामला अचिए सही गेमा ननेली तवों तोला ऐरा ले अल्लाह ये निज़ाम दे वो डाले में बाले अल्लाह ये निज़ाम दे अबू निप्पों बलाओ अल्लाह जिमा दुआ ताओ बे इच्छेगा निशा वीरो दुआ ताओ अबू अते छौ से तो कौन से जो मा ताली दबाया है इम्तन छो लला इम्तन छो मोरे ताली ते और ठोंगा अल्लाह ताला पीरे
အခုနောက်ထပ်ပါလာပြီနောက်စံတော်မှုတစ်ခုလာဟိုပထမဇာန်ပေါ်မှာစံတော်မှုပြီးတော့izzat ပေါ်မှာစံတော်မှုအခုကဘယ်ပေါ်မှာမိသားစုသားသမီးတွေပေါ်မှာစံတော်မှုလာအလ္လာဟ်ဘက်ကနေအဲ့ဒီချိန်ဘာအမိန့်လာလဲဆိုရင်အစ္စရာဟီဒီခလေးနဲ့မင်းမေကိုသူ့အမေဆိုတာကအသက်ငယ်ငယ်ပဲဒီဝိစာလာဒီကမကအသက်ကြီးပြီဒီအသက်ငယ်ငယ်ရွယ်ရွယ်သူ့သားလေးဒီသားအမိနှစ်ယောက်ကိုဘာလုပ်လဲတပ်ပစ်လိုက်ပတ်ပစ်ခဲ့နောက်ဒီသားမီးနှစ်ယောက်ကိုသွားပြီးတော့ဟိုနေရာတစ်ခုမှသွားပြီးတော့စွန့်ပြရတယ်ဘလောက်ပြင်းထန်တဲ့အမိန့်ဖြစ်တယ်နေပေါ်ဘလောက်ဒူအာတောင်းရင်ကနေဘလောက်အမန်ဒီဘလောက်တမန်နာတွေနဲ့ဒါလီတယောက်ရတယ်အခုရတာနဲ့အလ္လာဟ်ဘက်ကနေဘာအမိန့်လာတယ်ဒီသားနဲ့ဒီအမိန့်ကိုဟိုတော့ကောင်းတယ်ပါတတိယမိုက်တာလက်ကိုဒတ်မိုက်တာအဲ့ဒီနာမှာသွားပြီးတော့ပြစ်ခဲ့Hazrat Ibrahim alayhi salam ka mere ya Allah bama tapiyam di khale ngenge di maasum ba ma apit mashi de lawa beguna apit mere di khaleလေးလေသူ့ရဲ့အမေကိုကျွန်တော်tapiyam bama tapiyam Allah subhanahu wa Jibril laသူ့နောက်လိုက်တယ်အဲ့တော့နောက်တနေ့ Jibril ကလူသားရဲ့ပုံစံနဲ့ရောက်လာတယ်သူကအရှိကနေခရီးဆက်တဲ့အနောက်ကနေဆယီဒနာဟဇရတ်အစ္စရာဟီမ်အလိုင်ဆလမ်ကဘီဘီဟာဂျရာတခင်မနဲ့သားတော်ဟဇရတ်အစ္စမာအီလ်အလိုင်ဆလမ်ကိုယူပြီးတော့အနောက်ကနေလိုက်ပါတယ်စံတမူလာဘာရင်ဘလောက်ဟိုဖိလစ်စတင်းကနေဆီးရီးယားကနေသွားလာဘယ်ကိုသွားလာအခုလက်ရှိကာဘာကျောင်းတော်တည်ဆောက်တဲ့အဲ့ဒီနေရာမက္ကာရွှေမြို့အဲ့ဒီချိန်အဲ့ဒီမှာဘာမှမရှိတဲကြရတယ်လို့ရှိတယ်အဲ့ဒီကာဘာကျောင်းတော်ဆောက်ထားတဲ့အဲ့ဒီပတ်ပတ်လည်မှာတောင်နေရှိတယ်ဂျဘလ်အဘီကူဘိုင်စ်ကိုဆဖာမရဝါဒီတောင်နေပေါ့ဟိုဘက်တစ်ဖက်မှာဆဖာတောင်ဒီဘက်တစ်ဖက်မှာမရဝါမှာအဲ့ဒီနောက်မှာဂျဘလ်အဘီကူဘိုင်စ်တော့တောင်နေ၄၅လို့ရှိတယ်ဒီပတ်ပတ်လည်မှာတောင်ကရုံးနေအမဲရောက်အဲ့ဒီတောင်နေရဲ့အနေမှာနရှိဆိုတာညီလိမ့်ဝါကြီးပေါ့ဘယ်လိုလဲတားလဲအလ္လာဟ်ပဲကြည့်လို့ပါလက်စတိုင်းကနေခရီးနေလာတာဒီခလီလူမမဲခလီငယ်လေးနဲ့သူ့အမေနဲ့ချီပြီးတော့လာရင်ဒီနေရာကိုရောက်ဒီကာဘာကျောင်းတော်ရဲ့အဲ့ဒီချိန်ကာဘာကျောင်းတော်ကမရှိတော့ဘူးဘယ်ရောက်သွားလဲတူဖာနေနူးမှာဟိုပြောက်သွားပြီသူရဲ့ foundation တော့ရှိတယ်ဒါပေမဲ့တဲနေအုံနေတယ်လို့ရှိတယ်အဲ့ဒီနေရာရောက်တဲ့ဂျိဘရာအီလ်ကပါတော့လေဒီမှာပြချဒီမှာထားခဲ့ဆိုတော့ဆယီဒနာဟဇရတ်အစ္စရာဟီမ်အလိုင်ဆလမ်ကြည့်လာဘာမှလည်းမရှိဘေဝါဂျင်ဂိုင်ရီဇီဇရ်အင်ဒဘိုင်တကလ်မုဟရမ်ဂိုင်ရီဇီဇရ်ဘာမှစိုက်ပျိုးလို့မရတဲ့နေရာဝါဒီလင်းကြီးအပင်လည်းမရှိဘာမှလည်းမရှိဒီတောင်ကရုံးတွေတောင်အမဲတွေနဲ့ဒီတဲကရကြီးကြမှာဒီခလီတည်နေနဲ့သူ့မိမိနဲ့ကိုအဲ့ဒီမှာထားပြီးပြန်လဲဘယ်လိုလုပ်လဲစံတော်ဘလောက်အင်းစားနဲ့စံတော်နဲ့ဆိုတော့ဟဇရတ်အစ္စရာဟီမ်အလိုင်ဆလမ်သူ့ဘဝမှာဒါကဘာမှဟိုပထမဦးဆုံးစံတော်မူကဘယ်ပေါ်မှာလာမျက်နှာတစ်ချက်မှမပြုတ်ဘူးမျက်နှာမပြုတ်ဘူးဒုတိယအကျင့်အစ္စတ်ပေါ်မှာဟမလာမျက်နှာမပြုတ်ဘူးဒါပေမဲ့ဒီတတိယအကျင့်စံတော်မူမှာကျတော့သူမျက်နှာမကောင်းတော့ဒီခလေးသားသမီးတွေကလူကမိမိနဲ့ပတ်သက်လာတဲ့ဒုက္ခတွေကိုမဖြစ်နိုင်ဘူးလူကခံစားနိုင်တယ်ဒါပေမဲ့ဒီသားသမီးပေါ်မှာ
လာတဲ့ဒုက္ခကိုပဲမိဘကမှလက်မခံတာမိဘကအဲ့ဒီနေရာမှာဝင်လိုက်ဒီဒုက္ခကိုခံလိုက်ဒီမိဘနဲ့သာသမီတန်ရောစေကိုအလ္လာဟ်ကလည်းအဲ့လိုလုပ်တာဆိုတော့ဒီခလီနဲ့ဒီအမေကိုဒီမှာထားပြီးသွားမယ်ဆိုတော့သူမျက်နှာမကောင်းလို့ဒါတော့တော်ကြီးကျယ်တဲ့ဆန္ဒပဲအဲ့တော့လည်းထားဆိုတော့ထားလိုက်တယ်ထားလိုက်တော့လည်းပြန်လက်အဲဒီကနေပြန်လက်ပြီးသွားတယ်ဆိုတော့ဘီဘီဟာဂျရာတခင်မအရှိတယ်ဒီကံရတဲကံရကြီးတဲ့မှာဘယ်သူမှလည်းဘာမှလည်းမရှိဘူးသူတို့ကာမီနေအောင်ကိုလာပြီးတော့လာပြစ်လိုက်တယ်ဆိုတဲ့ကဒါဘဒုရဲ့ပါဇက်ထဲမှာထည့်လိုက်တယ်မောတဲ့ပါဇက်ထဲမှာထည့်လိုက်တယ်ဒီလူသူကင်းဝေးတဲ့လူသူ၄ပါးမရှိတဲ့ဒီတောတောင်ထဲမှာဒီလူလျောက်ကိုလာပြစ်ထည့်သွားတယ်ဆိုတာကဒါမောတဲ့ပါဇက်ထဲမှာပါလို့လာပြစ်ထည့်သွားရေသဘူးနဲ့ဆုလို့ဒီပထုတ်ပေးထားထားပြီးတော့ဆယီဒနာဟဇရတ်အီဘရာဟီမ်အလိုင်ဆလာမ်ဒီလိုလက်ပြီးဖတ်သွားတယ်ဇကာမပြောဒီဘရာပြောဇကာမပြောမျက်နှာလည်းမကောင်းဘူးကျန်လက်ဆိုတော့အဲ့ဒီကနေလက်ပြီးသွားတဲ့အသွားကဘီဘီဟာဂျရာတခင်မကအနောက်ကနေလိုက်သူ့ကိုမေးတယ်ဘာဖြစ်လို့ကျမတို့သားပြီးဘာအပြစ်လို့ဒီလူသူမရှိတဲ့ဒီတောထဲမှာတောင်ထဲမှာလာရောက်ဆွန့်ပစ်တာကဘာဖြစ်လို့ကျမတို့ကဘာအပြစ်ရှိလို့ဟိုကဒါပဲပြောလို့မရဘူးအဲ့ဒါနဲ့လိုက်ပြီးတော့မေးရင်နောက်ဆုံးတော့ခက်လန်းထိရောက်ပြီးမှ2မိုင်3မိုင်လောက်အနောက်ကိုလိုက်သွားပြီးနောက်ဆုံးမှဘီဘီဟာဂျရာဒီကမကသတိရလိုက်တာပါလေသူရဲ့ခင်ပွန်းတွေကအလ္လာဟ်ရဲ့ပါလေနဗီအလ္လာဟ်ရဲ့ရဆူလ်တမန်တော်ကြီးကသူတို့ဆန္ဒသူတို့သဘောနဲ့ဘာမှလုပ်လို့မရှိဘူးဒါတစ်ခုအကြောင်းရှိရမယ်အလ္လာဟ်ကအမိန့်ပေးလို့လားအဲ့ဒီချိန်မှာဘီဘီဟာဂျရာဒီကမကတမန်ဟဇရတ်အီဘရာဟီမ်အလိုင်ဆလမ်ကိုမေးတယ်အလ္လာဟ်အမရကဘာလဲအလ္လာဟ်ကဟာလာကျမတို့သားပြီးကိုဒီမှာဆွတ်ပြဖို့အမိတ်ပေးလို့လားတင်းကိုအဲ့တော့ဟိုကကောင်းနေကြပါဇာနဲ့ပေါ်လို့မရဘူးဘာလို့လဲကောင်းနေကြဆိုတော့အဲ့ဒါဆိုရင်ဒီအမျိုးသမီးကလည်းဟဇရတ်အစ္စမာအီလ်အလိုင်ဆလာမ်ရဲ့မိခင်အာရဗ်ရဲ့မိခင်ဒီအာရဗ်မျိုးနဲ့အားလုံးကဘယ်ကနေပေါက်သွားလဲဒီဘီဘီဟာဂျရာတခင်မရဲ့ဒီခန္ဒန်ကိုဘနီအစ္စမာအီလ်ကအာရဗ်ဆိုတာဘယ်လိုခေါ်လဲဘနူအစ္စမာအီလ်ဆိုအာရဗ်ရဲ့မိခင်အဲ့ဒီချိန်မှာသူကဘာပြောလဲဆိုရင်အီဇန်လိုင်ယူဒိုင်ဒီအန်အလ္လာဟ်အီဇန်လိုင်ယူဒိုင်ဒီအန်အလ္လာဟ်ရတယ်ဒါဆိုရင်တော့အလ္လာဟ်ဆုလကကျမတို့သားမိကိုဖြစ်စီတော်မူမှာမဟုတ်ဘူးအလ္လာဟ်ထိမ့်သိမ့်နဲ့ရှင်းသွားနိုင်တယ်ဆိုတော့အခုဆယီဒနာဟဇရတ်အီဘရာဟီမ်အလိုင်ဆလမ်ပေါ်လာဒီဇလီတွေကဦးစင်းလာပါဘူးကြည့်လိုက်တော့ပတ်ပတ်လည်းမကောင်းသကုံးလေးကောင်းအမဲကြီးအောက်မှာတဲပြီးရေလည်းမရှိအပင်လည်းမရှိဒီကလေးလေးတယောက်နဲ့သူ့ဘဝနဲ့ဒီထဲမှာဘယ်လိုလုပ်သူရဲ့ရောက်သွားတဲ့အနောက်ကတော့သူငေးကြည့်နေပါဘူးဒါသူ့ဘဝရဲ့နောက်ဆုံးအကျင့်ဖိရှုရှိဆိုရင်လည်းဖြစ်နိုင်တယ်သူ့ရဲ့ရင်သွေးကိုသူပိုက်ပြီးတော့သူခင်ပွန်းတယ်ကိုအနောက်ကိုပဲကြည့်တယ်ဟိုကတော့အနောက်ကိုပြန်လဲမကြည့်ရဘူးခွန်ပြုတယ်မရှိဘူးသွားရင်နောက်ဆုံးခက်လန်းကိုရောက်ပြီးဒီဇနီးနဲ့သားလေးသူ့ရဲ့မျက်စိကနေအမြင်ကနေမဖြစ်သွားဘူးပျောက်ကွယ်သွားတယ်သူမတွေ့ရဘူးအဲ့ဒီနေရာရောက်တော့လေကလုံးပေါ်ခါရစင်းတယ်အင်းမြတ်လာမှာလက်ဖြတ်ပြီးသူစိတ်ထဲမှာလောင်နေတဲ့ကြီးပေါ့ربنا إني أسكنت من ذريتي بواد غير ذي زرع عند بيتك المحرم فاجعل أفئدة من الناس تهوي إليه
वरज़ुक़हुम मिनस्समरात di khalil sedih tu tu balung di Allah di ma doa tau ho mi bo me ma ja le chain lo ka doa lo la ma lo di Misr ye zalim badshah ye imtihan la le chain ma le doa me ji me di taazmi ne patal la le chain ja Ibrahim Khalilullah bo Allah di ma doa tau di lungari yeစိတ်နှလုံးသားတွေကိုဒီသူတို့ဘက်ကိုလက်ပြီးတော်မူပါသူတို့ကိုရအလ္လာဟ်တိဝလာနေရဲ့ရိုဇီပေးသနာတော်မူပါတော့ဒီနေရာကိုအေးချမ်းတည်ငြိမ်တဲ့နေရာလုပ်ပေးပါသတ်ပြီးသွားလို့အကြာကြီးတော့မိသားစုသာသမီတွေအခုဟိုမှာဟာဇတ်ဘီဘီဟာဂျရာတခင်မအခုမလုပ်ဘူးဒီရှိရဲ့ရေနဲ့ဆိုမလို့ဒီကိုစားပြီးဒီတော်ထဲမှာညာရဲ့အမောင်ထဲမှာဘေးပေါင်းဘေးပတ်လည်းမှာရှိတဲ့ဒီတောင်တွေရဲ့အမဲအမောင်ထဲမှာတဲကနေရရဲ့အမောင်ထုထဲမှာဒီအလ္လာဟ်ရဲ့ဘန္ဒီဟာသူ့ရဲ့ဒီလူမဲခလီးနဲ့အဲ့ဒီညကိုသူဘယ်လိုကြော်လွားမလဲဆိုတာကိုခဏစဉ်းစားကြည့်ဒီအလ္လာဟ်ရဲ့ဒီကြော်မသူဘယ်လိုအဲ့ဒီညကိုဘယ်လိုအခက်ခဲနဲ့သူဒီညကိုကြော်လွားမလဲအဲ့ဒီလိုအခက်ခဲတွေကြော်လွားပြီးမှလည်းပဲအလ္လာဟ်ဘက်ကနေပါလာလွယ်ကူမှုအလ္လာဟ်ဘက်ကနေအကူအညီဆိုတာအဲ့ဒီနောက်ပိုင်းမှာဝင်လာတာအဲ့ဒီမှာနောက်ဆုံးရှိတဲ့ဗမ်ရှိတဲ့ရေနဲ့ဆုံးလို့ဒီအကောဒိဋ္ဌပြတ်သွားပြီးသူ့အမေမှာနှုတ်မထွက်တော့ခလေးကနိုးမရတဲ့ခါကျတော့ဘာလုပ်လဲခလေးကအော်ပြီးတော့ငိုမိခင်ကသူဘယ်လိုလုပ်နေနိုင်တော့လုံးဝသူ့နိုးရင်လည်းလုံးဝခန်းချော့ရတယ်နောက်ဆုံးသူပြီးတဲ့ဒီတောင်ကြုံတွေပေါ်မှာရေရှိမလားမရှိဘူးဆိုတာလည်းသူသိတယ်အဲ့ဒါလည်းပဲသူ့ရဲ့မာကြီးမာတာလို့ခေါ်တယ်မိခင်မေတ္တာကဒီအပေါ်ကနေရေနဲ့ပတ်သက်ပြီးသဲလို့ကအစအနအရေးအယောင်တစ်ခုခုရမယ်ဒီတောင်နှလုံးကိုဘာလို့ပတ်ပြီးတော့ဒီဆဖာတောင်ပေါ်ကိုတက်ပြီးကြည့်လိုက်ပြီးရင်ဘာမှမတွေ့ရင်ပြန်ဆင်းလာပြီးရင်တစ်ခါဘယ်ဝင်တက်တယ်မရဝတောင်ကိုတက်လိုက်ပြီးရင်ဟိုကနေဘယ်ကိုပြန်ပြေးလာသူ့ရဲ့ရင်သွေးစီကိုပြန်ပြေးလာဘောနဲ့ဆင်းလာတယ်အောက်သားရောက်ရင်ခလေးကိုစိတ်ပူပြီးတော့သူပါလို့လည်းအပြေးလွှာတော့သွားတယ်အပြေးလွှာဟိုဆဖာကိုတက်လိုက်မရဝကိုတက်လိုက်အောက်ရောက်ပြီးခလေးကိုစိတ်ပူပြီးတော့ပြေးသွားလိုက်အဲ့ဒီမိခင်မြတ်တာကိုအလ္လာဟ်ကအဲ့ဒါကိုဟိုကယာမတ်အထိအလ္လာဟ်ကဘာပြောလဲဒီသွားတဲ့ဟာကြီးတွေကိုအဲ့ဒီဆဖာမရဝတောင်ကြားမှာဘာလို့ဟိုဘက်ကနေဒီဘက်ကိုပြေးဒီဘက်ကနေဟိုဘက်ကိုပြေးဒီအဒါကိုဒီလုံးဆောင်ချက်ကိုအလ္လာဟ်ကအဲ့ဒါတော့ဘာပြောပါလဲလက်ခံမိခင်တယောက်ရဲ့အဲ့ဒီအလ္လာဟ်အမိတ်အရှိမဟုတ်လားအဲ့ဒီလိုသူရဲ့အလ္လာဟ်ပေါ်မှာအားကိုးမှုအလ္လာဟ်ရဲ့အမိတ်အရှိမဆိုဟာခေါင်းကုန်းလိုက်တယ်ဒီကိစ္စကိုမိခင်ရဲ့အဲ့ဒီမေတ္တာအလ္လာဟ်ကကယာမတ်အထိဒီအလုပ်ကိုမလုပ်ရင်ဘာမဖြစ်ဘူးဟာဒီဆပ်လို့ခေါ်လို့မရဟာဒီဖြစ်ဖို့တဲ့ဒီအလုပ်ကိုလုပ်အောင်အဲ့ဒီမှာမိုင်းလိုင်းနဲ့အခဘရိုင်းဆိုတာဒီစိမ့်ပြတာနည်းနည်းရရှိတယ်အဲ့ဒီမှာရောက်ရင်ဘာလုပ်ရလဲနည်းနည်းပြေးရတယ်အဲ့ဒီဒီစိမ့်တစ်ခုပြထားတဲ့နေရာမှာအတက်တက်သွားတယ်ဒါဘီဘီဟာဂျရာတခင်မဘာလုပ်တဲ့ပြင်အေးထားတယ်အဲ့ဒီမှာနောက်ဆုံးဂျီဘရီလ်အမီန်ရောက်လာတယ်ဘာကြီးထွက်လာတယ်ဇမ်ဇမ်ကြီးထွက်လာတယ်ဒါသူ့ရဲ့သူ့ဘဝမှာနောက်ထပ်စံတမှုတစ်ခုတခါအဲ့ဒီမှာထားပြီးတော့သွားတယ်ဟာဇတ်အစ္စမာအီလ်အလိုင်ဆလာမ်ရဲ့အသက်ဘယ်လောက်ပါအသက်73နှစ်လောက်မှတစ်ခေါက်ပြန်လာတယ်အဲ့ဒီပြန်လာတဲ့အချိန်မှာနောက်ဆုံးပြီးတဲ့စံတမှုကပါလေအပီးပါလို့လေဘေးမှာဓာတ်တင်ပြီးအပီးသူ့ကိုလွှားလို့ခိုင်းကုရ်ဘာနီလို့
وَإِذِ ابْتَلَىٰ إِبْرَاهِيمَ رَبُّهُ بِكَلِمَاتٍ فَأَتَمَّهُنَّ Lahu tebaga kau di sangka mana. Surah dimitazwa dah Hazrat Ibrahim alaihissalam jaware mahuk. Tu ye mitazu kasu logo abad. Allah ya sangka mana. Tu ye taaj sangka mudhe ma zanin hai. Dimitazu kasu loga. La Allah ye sangka mudhe ma jao. वो कुरान में आयत पूछी है वजअलना लिलमुत्तकीन इमामा चलो जली चलो दादमी आलंगो या अल्लाह तकवाशी से पोगो दिए संख्या पोगो अतु यूज़िया पोगो से लोग भी बात करे दुआ दो अल्लाह से नबी वजअलना लिलमुत्तकीन इमामा बदुए इमाम मुत्तकीन दी बाराई को कैसे ने पोगो दी है माले शीज़ों नंजा किने लोग पीवा सुरे ऐडी दुआ वो दिया सय्यदना हज़रत इब्राहिम अलैहिस्सलाम की मीताज़ु या कुर्बानी मीताज़ु कज़ू लोगा दी कुर्बानी के सुरो ऐडी कुर्बानी सुरो अल्लाह अबई शेमा ऐडी लो Allah mimi sandari, mimi khahisati, mimi jaan, mimi mal, alo turo balu fer, sunge turo. दो मीनों का ऐसा सुन दिया दो आदमी को सुन दिया मतलब जनी में आ बोले सुन दिया मतलब अत्तर बोले सुन दिया मतलब दो गालो बासों हाँ दो बासों मिमी है मार बाजी बोले मिमी है खाहिशात भी सोम ओ बाऊ सोम मिमी है नफ्सानी खाहिशात भी अल्लाह का गोरे जगवा को ठेवा मेसी को ठेवा फजा को ठेवा हाँ अल्लाह मचाई दे लोग नांगे निकाले शामा दो बारों ऐदलो बालों कुर्बानी पिया दो बालों जब लोग आदमी जनी मिया म्योया अतसी दे औसा पिसी दारी को सूझा लोग अनेकों बासों में मिमी है खाहिशात गायर शरइया तैयार होने संचे ने ऐदलो सही शानदारी को दुआ बालों में सोया में ऐदलो में मसो में कुर्बानी मफीद ने बलोलो दी दुनिया का आमिल को जाने में और इन्नी जाइदो का लिन्ना से इमामा दी इमामत के ऐसे को याबू जगह हज़रत इब्राहिम अलैहिस्सलाम का कुर्बानी अजाई भी गया देखो सुरो दी पेशवा बाराई गाँव सौ ताजना गाँव सुरे तयो असिंग को याबू जगह जो हाँ अनेको मिमी है बारी को मिमी है खाहिशात नफ्सानी आली गुरो बालो सो अधिका ऐदलो में दो बसो रहे ऐदलो संता वो दो मखाना यूसे बलो लो भी रहा दी लूरी को बाराई ताजना ये शीज़ और लम्बा पोकु दियो बलो लो ऐदलो खाहिशान जी साना लेली को के नारोहा बसो रहे से अल्लाह बेका ने छीने लो सामूरी को दो बलो लो याद है अल्लाह से बालो में हुआ सजिया का अल्लाह संता कर हजरत तालूत फलम्मा फसल तालूत बिलजुनूद क़ाल इन्नल्लाह मुब्तलीकुम बिनहर क्या बोले हल ऐसे बारहूला साई जाओ हूला ये मतलब का ये सानी अल्लाह ताला तुम संदन की साई जाओ ऐसे धावी इन्नल्लाह मुब्तलीकुम बिनहर वमन शरिब मिन्हु फलैस मिन्नी वमन लम यतअमहु फइन्नहु मिन्नी ये इंतसार नहीं थे ऐसे मसाई जाओ ढाबी हो अल्लाह उसका बापोले तावी दा पालू के औसु देगा महो बताओ बूसो ये नो दा हजरत पालू के औसु देगा इसाई जाओ ऐसे ढाबी हो लुमा लो अच्छे को फंदी मेरो लुगु संतन
ဒီလူမှာကြံ့ခိုင်မှုအလ္လာဟ်ရဲ့အမိန့်ကိုနာခံမှုဘယ်လောက်ရှိလဲဆိုတာအဲ့လိုပဲတို့မနဲ့မိုးလေးမျက်စိဖွင့်တဲ့အချိန်မှာတို့ရဲ့အရှိမပါနေဟာဟိရှာတိအများကြီးချတာအဲ့ဒီဘက်မှာအလ္လာဟ်တို့ကိုစမ်းတတ်တယ်ဒီစမ်းတတ်မှုဒီမှာအကယ်၍လူဟာအလ္လာဟ်ရဲ့အမိန့်ကိုသူကစောင့်သိမယ်ဆိုရင်နော်အလ္လာဟ်စဘတ်ဒီပုဂ္ဂိုလ်ကိုဘာလုပ်လဲဒုနီယာမှာဟောအာခရတ်မှာလည်းအလ္လာဟ်ကသူ့ရဲ့ဘဝကိုအောင်မြင်မှုပေးပြီမဟုတ်ရင်ဒုနီယာရဲ့ဒီပုဂ္ဂိုလ်ကဘရဘတ်အာခရတ်လည်းဘရဘတ်ခစရတ်ဒုနီယာဝလ်အာခီရာ